ତିନି ଥର ଆଇବେ ବରି ଗୋ ସୁନା ମୋର, ଆଇବେ ବରି। କି ଗୋ କଷ୍ଟରେ ତୁମେ ରହୁଛ, ଘର କଥା ନାଇଁ ଜାଣୁଛ, ନାଇଁ ଜାଣୁଛ। ସୁଖେ କାଟୁଅଛ ଗୋ ଦିନ, ବୃଥା ମୋର ଯୁବା ଯୌବନ, ଯୁବା ଯୌବନ। ଦହର ପର ପଡ଼ିଛେ କାଲି। ଇ ମୋର ଗୁଟେ ଦହର ପର ପଡ଼ିଛେ ଖାଲି, ପଡ଼ିଛେ ଖାଲି। ନିନିର ଦାଦା ଆଇବେ ବରି ଗୋ ସୁନା ମୋର, ନିନିର ଦାଦା ଆଇବେ ବରି, ମା ସୁନା ମୋର ଆଇବେ ବରି। ନାନୀ ନା, ଇଟା ମୋର୍ ଘରବାଲା ନାଇଁ ସେ। ହେ ନା ହୋ। ମୁଇଁ ନା ହୋ। ନାଇଁ ସେ, ନାଇଁ ସେ। ମୁଇଁ ନା ହୋ। ମୋର୍ ଘରବାଲା ତ ଘର ଦେଖିଛନ୍, ବାର ଦେଖିଛନ୍, ଘାଟ ଦେଖିଛନ୍, ସବୁ କିଛି ଦେଖିଛନ୍। ହଁ, ହଁ। ମୋର୍ ଘରବାଲା ତ ଗଉଡ଼ ପିଲା। ହଏ ଗୋ। ତମର ଦାଦା ଗଉଡ଼ ପିଲା ଆନକେ? ନାଇଁ ସେ। କେତେ ପ୍ରକାର ଗଉଡ଼ ଅଛନ୍ ଯ ପଚରି। ହଏ ଗୋ ଦାଦା। ହଁ। କେତେ ପ୍ରକାର ଗଉଡ଼ ଅଛନ୍ ତମେ ଜାନଛ? କେତେ ପ୍ରକାର ଗଉଡ଼ ଅଛେ ବୋଲଛନ୍? ହଁ, ହଁ। ଛଅ କୋର ଗଉଡ଼ କେ ନଅ କୋର ମଗଧା। ଛଅ କୋର ଗଉଡ଼ କେ ନଅ କୋର ମଗଧା। ମଗଧା। ଆଚ୍ଛା। ଏ ବାବୁ। ଏ ମା, ଛଅ କୋର। ଆଚ୍ଛା, ତମେ କେନ୍ ଗଉଡ଼ ଆସି? ଆମେ ନନ୍ଦ ଗଉଡ଼ ଆସିଛୁ। ଏ ବାଡ଼ି କାଏଁ ଯେ ଧରିଛ? ଏଇ! ଆମେ ତ ବୁଢ଼ା ଲୋକ, ଜଙ୍ଗଲେ ପାହାଡ଼େ ବୁଲବାର ଲୋକ, ଗେଦା ଆମର ଚରାବାର ଲୋକ। ରାତ ବିକାଲେ ବୋଲି ବାଡ଼ି ଧରି ଦେଇଛୁ। ଯେ କଲା ଧଲା ରଙ୍ଗ କାଏଁ ଯେ ମାରିଛ? ଆଚ୍ଛା। କାଏଁ ଦେବୀ ଦେବତା ସେବିଥିଲ? ହଏ ହୋ। କେତେ ଛାନ୍ଦେ ଖେଲିଥିଲ? ହଁ, ହଁ। ପଙ୍ଖା କାଏଁ ଯେ ବନ୍ଦ ହେଲା? ଏ ମା, ହେଟା କନେକ୍ସନ କେ ଖୁଲି ଦିଆ ହେଇଛେ, ପୁତା। ସବୁ ବୁଝେଇକରି କହେବ। ବେଲେ କଥାବାର୍ତ୍ତା ସବୁ କହବାର ପଡବା। ହେଲେ କହେଲେ ଯେ ଜାନବା ଯେ ମୋର୍ ଟାଉନ କରି। ହଁ। ଆରେ ଚନ୍ଦ୍ରସେନା ବୋଲେ ଶୁଣ ଶୁଣ ଗୋ ସହି। ସହି। ଆରେ କେନ୍ଦୁବାଡ଼ି ମୂର୍ଖ କଥା ଦେଉଛି ବୁଝାଇ। ବୁଝାଇ। ଆରେ ରଣ କଦମ୍ବ ବୃକ୍ଷ ଥିଲାଟି ତହିଁ। ତହିଁ କେନ୍ଦୁବାଡ଼ି ଥିଲା ରେ ସହି। ସହି। ଆରେ ନୀତି ଗୋପୀ ମାନେ ସେବା କରନ୍ତି। କରନ୍ତି। ଆରେ ଗୋପାଳ ଗଣେଶକୁ କାଟି ଆଣିଲେ। କାଟି ଆଣିଲେ। ଶ୍ରୀ ସମଲାଇ ଦେବତା ସେବିଲେ। ସେବିଲେ। ପତି ସ୍ୱଚ୍ଛନ୍ଦେ ଖେଳିଲେ ସେ ଗୋପାଳେ ଆରାଧନା ଦେଲେ। ରଣ କଦମ୍ବ ବୃକ୍ଷ ଥିଲାଟି। ତହିଁ। ତହିଁ କେନ୍ଦୁବାଡ଼ି ଥିଲା ରେ। ଥିଲା ରେ ସହି। ନୀତି ଗୋପୀ ମାନେ ସେବା କରନ୍ତି। ସେବା କରନ୍ତି। ପୁଣି ଗୋପାଲେ ଗଣେ କାଟି ଆଣି। କାଟି ଆଣିଲେ। ଶ୍ରୀ ସମଲାଇ ଦେବତା ସେବିଲେ। କାଏଁତି କାଟିଥିଲେ? ହେଲେ କାଏଁତି କାଟିଥିଲେ ବୋଲଛ? ହଏ। ଶଙ୍ଖ ମଲମଲ ପଥର ମେ ବାଡ଼ି କାଟିଥିନୁ। ହଁ। ଆର୍ ଗୋପାଲ ପିଲାମାନେ ଧରିଥିନୁ। ଶଙ୍ଖ ମଲମଲ ପଥରେ। ପଥରରେ। ଆଚ୍ଛା, କେତେ ଲମ୍ବା କରି କରି କାଟିଥିଲେ? କେତେ ଲମ୍ବା ଥିଲା ବୋଲଛ? ହଁ ଗୋ। ଆଙ୍ଗୁଲ ଆଙ୍ଗୁଲ କରି 90 ଆଙ୍ଗୁଲ ଥିଲା। ହଁ। 90 ଆଙ୍ଗୁଲର ବାଡ଼ି। 90 ଆଙ୍ଗୁଲ ହବନି? 90। 90। ଆର୍ କେତେଟା ଗଣ୍ଠି ଲାଗିଥିଲା ବୋଲଛ? ହଁ। ନଅଟା ଗଣ୍ଠି ଲାଗିଥିଲା। ନବଗଣ୍ଠି ବାଡ଼ି। ପୁରା ନଅ ଘର ସମଲ ରେ। ହଁ। ଆର୍ ଗଉଡ଼ ମାନେ କେନ୍ ଛାଲ ପିନ୍ଧିଥିଲେ ବୋଲଥିଲେ? ସେ ଛାଲର କଥା ତ ନାଇଁ ଜାନେ ଆଜ୍ଞା। ହଁ। ହେଲେ ଗଉଡ଼ ମାନେ ଗୋ ମାଂସ ଖାଇଥିଲା କଥା ଜାନସି। ଏଟା ଗୋଟେ ଭୁଲ କାମ କରିଥିଲେ ବୋଲେ। ଆମର ଚାଉଲସୁକାର ସରପଞ୍ଚ ମହୋଦୟ। ମହୋଦୟ। ସମ୍ମାନ ରକ୍ଷା କରି କରି କିଛି ଟଙ୍କା ପ୍ରଦାନ କରିଛନ୍। କରିଛନ୍। ମା ମହାଲକ୍ଷ୍ମୀ କୋଟିଏ ସମ୍ପତ୍ତି ପ୍ରଦାନ କରନ୍ତୁ। ହରି ବୋଲ ଆନନ୍ଦ କୁଆର। ହରି ବୋଲ। ଏ ମା ଚନ୍ଦ୍ରସେନା ବଚନେ ରାଧିକା ଚଲି ଗଲେ, ଚଲି ଗଲେ, ଚଲି ଗଲେ। ଜଲନୀ ତାଙ୍କ ଆଗେ ସମର୍ପିଲେ ମା, ସମର୍ପିଲେ, ସମର୍ପିଲେ। ବୁଲେ ଦିଅ। ଆଗ ଗୋଷ୍ଠକୁ ଯିବ, ନାତ ହୋଇବ ଅସୁର ହୋ, ନାଥ ମୋର, ନାଥ ମୋର। ମା। ବ୍ୟାଙ୍କକେ ଦେଖୁନ ଧରି ଦେନା ଯାହାତି। ଚାବି ଚାବି ଖେଇ ଦିଅ ନା। ଇ ମା ଆସିଛେ ମୁଇଁ କରୁ ପାଏନ। କାଁ କରୁଛ ଆର୍ ତମେ କାନକେ ଚୁଟିଛ ଗୋ? ପିଟି ଆନୁଛେ ଏବାର। ନାଥ ମୋର୍ କାଁ ଯାଇ କରି, ସୁନା ମୋର୍ କାଁ ଯାଇ କରି। ଆଲୁ ବାଇଗଣ ପାତଲ ଘଣ୍ଟା, ରାନ୍ଧିଛେ ମୁଇଁ ଚୁଟୁକ ଚୁଟୁକ ଚୁଟା। କରିଅଛେ କଦଲୀ ଭଜା, ଖାଉଥିଲେ ଲାଗୁଛେ ମଜା ଗୋ, ଖାଉଥିଲେ ଲାଗୁଛେ ମଜା। ସାହାଯ୍ୟ କରିଅ ନାଥ, ପଥରି ଚାଲ କରି। ଚାଲ ଲୋ ନନି, ତମର ଦାଦାକେ ଖୁଏଇ ସାରନୁ ନା। ନାଇଁ, ଦେଖୁଥା। ସରା, ସରା। ହେଲେ ନାନୀ, ଦବାର ତ ଦେଲ ଯେ, ହେଲେ ମକେ ଉଠେ ଉଠା ଟିକେ ଦିଅ। ଦେଖିକରି। ଏନ୍ତି କରି ଉଠା ରେ ବାବୁ, ଗୋଟେ ଥର ଟାଣାଙ୍ଗ କରି ଉଠି ଦେସି ନା। ଏ ବୁଆ, ଖୁତା ଦେଲେ କେନ୍ ନେ ଉଠେ? ବୁଢା ଲୋକ ବାବୁ, ଭୁକେ ଶୋଷେ ଆସିତିନି। ମୋର୍ କନ୍ୟା ଆର୍ ମୋର୍ ବୁହାନ କରିଦେଲା ଜୋର ଝାଡ଼ା ଧାନ ବାଟା ଉଠି ଉଠା ନାଇଁ ପାରୁତି ନା। ସଖତ ବସିଗଲା। ହଁ। ଏନ୍ତି ବସିବ। ଢିଲା ହେଇଗଲା ନା ଟିକେ। ଆର୍ କାଁ କରବ, ବୁଢା ଲୋକଟା ଢିଲା ଢୁଲି ହେସି। ହଁ। ଯିବ ନା? ଆର୍ କାଁ କରବି ବୁଢା ଲୋକ? ଏନ୍ତା ଆସୁଥିବ। ତମକେ ଯଦି ହେନ୍ତା ଯଦି ସୋର ପଡ଼ିଯାଏ, ହଁ, ବେଲେ ମେସେଜ କର, ମୁଇଁ ପଳେଇ ଆସମି। ଆଗୋ ନିଅ ନିଅ ଶିଖା ଭାର ପ୍ରାଣେଶ୍ୱର, ଗୋଗୋଷ୍ଠ ହେବା ଅନ୍ଧାର, ଗୋଗୋଷ୍ଠ ହେବା ଅନ୍ଧାର। ଖଣ୍ଡେ ଦୂରୁ ରାଧା ତେର ବଟାଇ ଫେରି ଆସଇ, ଫେରି ଆସଇ। ରତ୍ନ ପଲଙ୍କେ ବସେ ବାଲକେ ଫେରି ଆସଇ। ନନୀ ଲୋ। ନନୀ। ବାଟେ କାଏଁ ଯେ ଛେକୁଛ ଗୋ? ଛାଣ ଆଗ। ବାବା, ସେ କାଁ କରିଛ? ନନୀ ଲୋ। ଆମର ବାପା ଜଣେ କଥାଟେ ପଚାରିଥିଲେ। ହଁ। ଯେ ରାଧା ଦିନେ